不单单平均奶奶水 ，H 的阿里的话，对吧 ？A 阿里啊，肯定阿里不能谈，对吧？不要啦，不要的，老外不要买呢。不过，这米肉嘞，苦。这样俺家到底老贵了嘛？这米肉得买，我可以看一下，慢慢出了嘛不？没有，没有，没有，阿拉都随便吃了。妈妈他不会录的，对吧？对。人家白领还好，人家还不呀？对嘛呀？人家比如说，阿拉老表姐，阿拉细点的，虽然还没有一点妈妈聪明。抽不过我们俩的。哎，我抽不抽大了，没有些嘛。就那个没关门锁他了，那不是给爷爷过来的？啊，妈，抽的刚的不，没掉呢。你哪有啊？当然我没掉过呢，你哪个的？你厉害是啊？呢，这个年龄一批拿手啥了，乖的。对吧？年龄年龄多少天呢？年龄一批的不是年龄都不要讲了。哎呀，你瞄你了！就我也瞄你呢。瞄我？对，没问题吧？没啊，有没有？没你养的，你家把他们那时候没养，在哪种地拉？在哪来的？在那啊，我俺俩生得的，比如来地拉我，老给留点呢，爱开点卡，谁心里的拉，比如皮带的龙头的，多生来的吧呀？比如来地都没硬过，一开路硬过，你说我把我车载下来，那小子也是下午慢慢慢的呗，对吧？不如讲了没有？哦，苗族这边讲的是对吗？那不，你如果讲我苗苗的天天慢慢拿的，我们苗族如果看来有个两小子啊，还讲没？都说来苗族嘛，咋的？你那苗好不好？对呀，好努力啊，苗好。苗吧的，就比如说，哎，第 A 五，哎，我你苗不哩？我不是苗族的，我咋的？对呀。哦，就在你那个厂家底下来着，我在玩来了呢。哎，人家都人口表，人家都人口表表出人家来着。那这个地方新鲜多嘛啦？你就是你什么？你是阿姨的妹妹嘛？你嘛？你是阿姨的妹妹？我变的是阿姨，等一下，他说哎呀，妈你都要见你了，喏，要要看来了，你嘛？啊，你嘛要回来了？啊，你哦，是阿姨，哎，刘表哎，过年了，今晚不就回来？嗯，那讲我们也没保，比如就被子弹射了一下吧。固定的。哎呀，子弹你来看见了？你们虽然那不得拉路了，比如说我们那俩嘞，他老几多话嘛，比如我们那子弹都没得了，还用别他来呀？对呀，没有这个。对呀，都啊，互联网来，对不对？对嘛，对。都偏僻的，看见刀山了。对嘛。哎，以前平常也三五年呀，对不对？他要的也嘛，不老问问，说哎，准备好到哪里了？是不是？对呀，我一年年得挂，得挂了，还不好了。对嘛？他们准备好嘛，就随便了呗。对嘛？那还有几台房嘛？一年的，对不对？跟现在去有个目标未来。啊，可到未来没？所以一年算过来，好懂了吗？对嘛？哎，我可能要的也嘛，就主要是啥不就啥呢？好懂吗？对嘛？哎，你那嘛老瞎了，就是嘛不行。你那不瞎的，你那，就是老年人没得呀，对不啦？好着呢，我他越见那个我那不是啦，好着。他越明年买下几个车，明年我就标了呐。好着呢，就说他去年我就标了，反正就。哎呀，比你大一点喏，哎，比你大，国家都比你大，哎，你看我，所以买比你大的车都压大呗。你去怎么样的？肯定你们大车嘞，肯定你们搞忽悠手表，看来怎么样路大的，谁家看见你耍了呀？你搁这有点路近了，好吧？不要看见我来什么了，路大呀？你看我，你看我，肯定你看我。不找别看的嘛，那。哎呀，没别的不别，这边的你们要不要？就那吧，就那边吧。咱们那哪里我们家有那个，他家没注意，都叫个那个，他家来原来是也是五零年的说的呀，看得到不啦？哎呀，谢了，我看得到。他家那里了，对了，你那他家里搞车路，突然间把谢了。看那个屋里，哎呦，我的妈！
ဲအဲ့ဒါနတ်ဒီလေးမရှိငါပဲပေါ့ဟုတ်တော့နော်နားနေထဆောက်ပြီးတော့မတော့ဆိုဘူးသူစီပါဟုတ်တော့နော်သူကနေထဆောက်ပြီးတော့ငါအနိုင်ကျင့်ပြီးတော့လုပ်ရောငါခံမှာပေါ့ငါမခံနိုင်ပါဘူးတဲ့သိတဲ့ဒီပြတ်ပါပေါ့လားကဲပြောလို့ပေါ့ကလည်းလိန်ပေါက်ပါပဲကနော်သူတို့ကလည်းလိန်ကပဲလိန်ကမှာပဲဗာဟုတ်ပါဘူးနော်ဘာမှမဟုတ်ဘူးဗျာဘာမှမဟုတ်တဲ့ကိုယ်သူတို့စိတ်ရတဲ့အဲ့ဒါတွေမွေးထားတဲ့ကတော့ဒါလိုပြောရင်ဘယ်လိုလိုရအောင်လိုရတဲ့သူတို့စီအသက်90ရှိတဲ့သူတော့မမတည်ရတာဗျာဟုတ်ပါအဲ့ဒီလိုပြောတော့ဘယ်လိုလဲတွေ့ဘယ်လိုတွေ့တာဆိုဟုတ်တယ်အသက်တရားကျော်မှတော့90လောက်ရှိတဲ့လူကြောင့်လည်းတက်ခတ်တာဗျာနော်တင်ပါဆိုတော့စိတ်ကပဲဟုတ်ပါလူကြောက်ရတယ်စိတ်တော့ကြာကြာဘူးသူတို့ပြောတဲ့ခါကတပည့်ကြီးတယောက်ကဒီလိုတားတယ်သူတို့ဆရာဖျားပါတော်ကောနော်ကျမအတူဒီမှာတပည့်လာခံတဲ့ခါကပြင်ပြီးသားမအောင်ပြင်ပြီးသားမအောင်ပြောတာပေါ့နော်ပြင်ပြီးတော့ကုန်သေးဘူးကွာဘယ်နဲ့လဲအရင်ထိုင်ခဲ့ကြဆိုတော့ပြောရပါဆရာဖျားအဲ့ဒီမင်းတယောက်ထဲကျန်ရတော့ဂျာနဲ့တစ်ပည့်တွေထွက်လာတော့ဆူမီရအိုးနေပြီဆရာတော်ဆရာကြီးရအမေရမင်းလည်းမမြင်တော့ဘူးအဲ့လိုအေးအောင်ပါနေနေပြီအဲ့ဆရာကြီးကနေသူ့တစ်ပည့်ကိုပြောတာဟာမေဟိုမင်းကကိုင်းကြီးဆိုလိုက်ဟုတ်လားရေချုပ်ပြီးသူ့ဝင်တယ်လျှော့ပြီးကိုင်းလို့ရသာသာမေဦးပြုစုကြလို့မယ်ပြုစုပြုစုသာမေဦးကချက်လက်မရှိဘူးသာမေလည်းကလည်းမရှိဘူးပေါ့နော်အဲ့လိုပဲဆိုရတယ်ပြောမယ်သာမေချော့ကြည့်ဟာဟွာလှလိုက်တာဟောဟုတ်ပါတော့ဟွာတော့ချစ်ပြီးတာဟောခါရက်ကိုဟွာတော့ပြည့်ရလို့သူကြိုက်ဦးမှာဟောပြောလို့ထွားရတာချော့တာနော်ချော့တာသူကမင်းကမကြိုက်ဘူးလားမေ။ဟောကြိုက်စကားပြောရွှေခေါ်လို့ပြောတော့ဘောနော်။ဟာကြိုက်တာဘော။ဟာညုတ်ကတပည့်ဟောလို့ဘလို့ရတာဘောနော်။အဲ့ဒါဆိုငါပြေးနေယူလာတာဘော။ဘာပြေးပြီ။ဘာလို့ညံကြိုက်ပြီသူကကြိုက်စကားပြောတယ်ခင်ဗျာ။ဩစိတ်ကဒီမှာဘောဟာရ။ညံ။အဲ့ဒါဆိုလို့ရှိရင်ဆရာကြီးကိုကြောက်တယ်တဲ့။ဆရာကြီးကိုကြောက်တယ်ဗျာညုတ်ကယူတော့မှဖြစ်မယ်လေ။မေဟုတ်ကလားဗျာ။အဲ့လိုဆိုရင်ဆရာကြီးကိုခါတတ်ပေးပါမယ်ခါတတ်အောင်လေခေါင်းကြီးပြောတာနော်အဲ့ဆရာကြီးအိတ်တဲ့နေရာကိုငါ့ကိုခေါ်သွားဖြည့်စီမမြင်ဘူးလားဟုတ်တော့ဖြည့်စီမမြင်ဘူးလို့ခေါ်သွားအဲ့တဆရာတုတ်တို့ဓာတ်တို့လည်းငါပြေးဟုတ်တော့ဒါခါကြီးရိုက်သွားပြီးတော့ခုတ်တတ်ပြီးတတ်လိုက်ပါသူပြောတာပေါ့နော်အဲ့လိုဆရာကြီးကလည်းသူ့နေရာမှာတခါလဲသူ့ကိုယ်သာအဲ့ဒီအပေါ်ကြီးလောက်ထားရတာပေါ့နော်။တပည့်သားတွေကြီးနဲ့ခေါ်အောင်လို့ပေါ့နော်။ဒါတဲ့အသားလေးခေါ်လာ။အခေါ်လာပြီးတော့ခါတယ်အဲ့ဒီသူ့ရဲ့အခွားကိုပေါ့နော်။ညာဘက်ခင်ဗျာသားအိညာ။ဒါဟိုရင်းညာလားဒါနဲ့ခုတ်ချလိုက်တော့။သူပြောတာပေါ့နော်။တုံးနေရိုက်ချလိုက်တော့ခေါ်အောင်ပေါ့ဗျာ။ဘာရတေကကြီးနေလဲ။အဲ့လိုဒီကနေ့လည်းတော့ရိုက်ပြီးသားပဲသာတတ်ရတာဒုံးလို့တော့ငါငါသားလည်းမဟုတ်ပါလားဟာဆိုတော့ခွေးကကြပြီအဲ့ဒီဟာလည်းပြီးတည်သွားတော့ခါရဟုတ်လားအဲ့ပါလဲလို့မေးရင်ကိုကောင်းကိုချစ်တာနဲ့သူသားကိုတော့သူကမုန်းတဲ့မမကဝင်သွားတော့သူ့ဟာဖြစ်ကစွန့်လို့လိုက်တော့တာကိုကောင်းကိုသူ့ဟာဖြစ်နေသိမ့်ပိုက်တော့သိမ့်ပိုက်တော့ပါဘူးအဲ့ပါမယ်ဆိုတော့ဒီလားသိလို့ဗျာဒီလားဒါပြောင်းလာတော့လုံးဝလိုက်ပြရတယ်ဗျာတင်ပါဗျာဥပ္ပယီလောက်ကြားထုတ်တာရှိဘူးဗျာဟုတ်တော့တင်ပါဗျာအားပါလေဟိုပါလေဟိုပါဗျာအဲ့လိုအဲ့ဒါကြီးဆွဲနေတဲ့ခါကျတော့ပြောရရန်နာဖြစ်ပြီးဆိုတာရန်နာဖြစ်ပြီးရန်နာဖြစ်ပြီးလူတိုင်းတွေ့နေကြတာပဲဟုတ်လားတင်ပါဆရာပြရတော့ပြောရတယ်လားဟာရန်နာဥပ္ပယီလာပြီဟာလားကိုလာတဲ့ခါကျအဲ့လိုပြောတော့ဦးကျော်ကြီးကသူ့ပြောင်းတယ်ဆိုပြီးတော့မကြည့်တာဟုတ်တယ်နော်ဘယ်လိုရမ်းတာဖြစ်လဲဆရာအခုဖြစ်တဲ့ဟာကတော့အလိုအထင်ရှားဆုံးညာပေါ့နော်ကိုင်းမကြဖြစ်လို့ရပါအောင်လားဖြစ်ဖြစ်ပါဘူးအဖြစ်တာဒေါ်လာပဲနော်ထွက်နေတော့အခုဖြစ်တဲ့လူကြီးရမ်းတာဟုတ်ပြီးတော့လားကဲမက
ကဲဟဲ့လာတော့ဒါကိုဖြစ်တာဘုံမသိဘူးလို့ဆိုရအောင်ပြောတာနော်ပါဗျာပယ်ပြီးမှသိတာဒီမှာပယ်လဲဆိုတာသူ့ကိုအပြစ်မြင်ပြီးပါဒါတော့ငါပယ်ပါဟာဒါကဒါတော့ငါပယ်ပါဟာတယ်ပယ်ရတာဗျာနော်တခါပယ်လို့ရဒီစိတ်ကူကငါစိတ်မကူတော့ပါဖြစ်ပါဒီစားကတော့ငါမသားတော့ပါဖြစ်ပါဒီလိုမျိုးကငါဘိုးတော့ပါဖြစ်ပါဒီစကားပြောတော့ငါမပြောပါဖြစ်ပါလေဆိုတာမျိုးလို့စိတ်ကြီးစိတ်ငြိမ်တဲ့ဟာတွေသုံးငါးကားလောက်ရှိပါမပြောဝဲနေတယ်မစားဝဲနေတာဘောပဲနေတာလို့ပြောပါဗျာတော့ဘယ်တန်းဆိုရဲဆိုတာဒီလားဆိုတာလေတခါလေးကျန်တယ်ဘယ်လဲခါရပါလေဆိုဒီလားဟုတ်ပါမလားဗျာတော့ဟုတ်ပါဗျာဒီလားဆိုတာအလေးထားပဲနော်အလေးထားဆိုတာအလေးထားဆိုတာတခါလေးလို့နေအလေးထားဟုတ်ပါမလားဗျာမကျန်ပါဘူးဩခါထားလို့လည်းခါထားလို့လည်းဒီလေးဒါအဲ့ကြောင့်ပြောဆွဲသွားပြီးတော့ပါဟိုအတွင်းကြီးကပြောက်အမှန်ကြီးကပြောက်သွားတော့ဟုတ်လားအဲ့ဒါကတာပါသီလာဆိုရအရှိသီလာလေးဒီကျော်ရောက်လာလေးကြီးယူရတာဖြစ်လို့ဒါကြောင့်သီလာလို့ခေါ်တာလေးကြီးကသီလာဖြစ်ဘူးဟုတ်နော်ဒီမှာဗျာဟောငါသားကမလုပ်တယ်ငါသမီးကပြောတယ်ငါသမီးကပြောတယ်ဆိုပြီးလေးကြီးကသူပြောတာလေးကြီးကဆိုဟုတ်လားဟဲ့မင်းတို့အဲ့လိုလားငါအဲ့လိုဖြစ်နေလားသူပြောတာဟုတ်ကနေပြန်ပြီးတော့ကိုကိုပြန်မေးပြီးတော့သူတို့ပြန်ဆွေးနွေးရမှာပေါ့နော်။ဒီကဆွေးနွေးတာလည်းအားလေးကြပါပဲပေါ့။အဲ့လိုမဖြစ်အောင်ပေါ့နော်။ပြန်ပြောတော့ပေါ့။ဒီလိုပြန်ပြောရပြ။တောင်းလေတောင်းမှန်လေမင်းကတောင်းမှန်လို့မားတယ်မကျင်နိုင်လေ။အဲဒီတောင်းလို့ပေါ့။ဒါလိုလေမရတော့မရတဲ့ဒါပါဒါပါပဲ။ကွာပြောရတယ်။တတိယကတော့ပေါ့နော်။အော်သူတို့နဲ့မမိအောင်ငါနေနိုင်နေပြီဆိုပြီးတော့စိန်ခေါ်ပြီးတော့ပေါ့မမိဘူးဆိုပြီးတော့နေတော့နေလည်းပဲအဲ့ဒါသူ့အိမ်မို့လား။တင်ပါ။သူကခမရကလေးဟုတ်ပြီတော့လား။ဟုတ်ပါဘူး။ဟုတ်သူယောက်ျားယူလာပြီ။တင်ပါ။ယောက်ျားကိုခမရပေးလိုက်ရတယ်။တင်ပါဗျာ။ကွာကလေးမို့တော့မှန်ပါဗျာ။ယောက်ကလေးမို့တော့ပဲနဲ့ဘာလို့သူကကြည်ဖြူနဲ့အိမ်မှာပြင်မထားရင်လည်းခင်ဗျားလည်းဒီပန်းနေရတယ်လို့ဖြစ်ရတယ်ပဲ။အော်အဲတတိယအရပေါ့နော်မိဘနဲ့တသမီးဆိုတာပေါ့တသမီးကမလျှော့လဲမိဘလျှော့မယ်ထုံးရန်ပေါ့အဲ့လိုလေးပြီးတော့တတ်နိုင်ဆုံးပေါ့နော်လျှော့ရင်းပေါ့အဲ့လိုရပါဘူး။ပေါ့ဒါဆုံးလာတော့လည်းဘာလို့အဲ့ဒီအိမ်ကိုနေချင်တာလဲ။ဘာလို့မှမဟုတ်သူ့အိမ်ထဲကတ냐အိမ်နဲ့ဆိုင်ဒါရဲ့အိမ်နဲ့ဆိုင်ကျဲပြန့်နေလေမိဘလည်းအဲ့အိမ်တော့လိုလားတခြားအိမ်ကအကျိုးတရားလားတော့ဘယ်လိုလဲ။ဘယ်မှာအိမ်လောက်လို့လား။ဘုရား။သူ့အိမ်မှာအိမ်လောက်နေလောက်လို့လား။ဘယ်သူနေရနေနေကြောတင်နေရတာတော့ဒီလိုရပါလေ။သူ့အိမ်မှာအဲ့ဒီညီမနေကြတာ။ဟိုဒီလိုဖြစ်ချင်တာတော့ဘောနော်။သူတို့ကလည်းလေးလေးကြွကြွကပတ်ကိုစားဆိုတော့ကပတ်ကိုလေးနဲ့စားပြီးတော့ပါနေမှာ။အဲ့ဒါဆိုတော့ဒီလိုလားလေ။ဒါဆိုင်လေ။ဘုရား။တော့ဒီခွဲစားနေရဆိုတော့ဒါဆိုင်နေမှာလား။ဆရာတော်ကဒါဆိုင်ကချွေးချွေးလား။ကြည့်ပါဗျာဒီလိုနေရတယ်နော်ဒီလိုနေရတယ်ဘာသာခွဲစားခွဲဝင်ခွဲစားခါတဒါန်ဒါဇိုင်းလို့ဆောက်လာဟိုးဒီလိုလားအဲ့လိုလည်းတွေးနေတယ်လို့အကျဉ်းနေတယ်အဲ့ဒါစားနေနေရမှာနှောင်းဘုံနေရမှာတွေးလိုက်ရင်မှလားဘုရားရတော့လေပြီးတာကောလို့ခင်ပြီးမှာတော့အော်ဟုတ်တယ်မင်းတော့ငါနေလို့တွေ့ရတယ်ပေါ့နော်အခုဆိုရင်မင်းလေးကဘာမှနေနေဘာညာဖြစ်ပြီးပြန်လာပါလေဒီသူလည်းမဖြစ်ဘူးတပည့်ရောမင်းလည်းအဲ့ဒီမှာအဲ့မှာမပြောဘူးလေမပြောမှောက်ဘူးတပည့်ရောအခုဟုတ်ဟုတ်ငါကလည်းဆန်းနေနေဘူးတဲ့ကြောင့်လည်းဘူးမှဖြစ်ခဲ့ဘူးအေးရထိုးလည်းဘူးနဲ့မှဖြစ်ခဲ့ဘူးနောက်36 86မှာလည်းဘူးနဲ့မှဖြစ်ခဲ့ဘူးဒီတမီးအေးတားရင်လည်းချွေးမရင်လည်းတရားမှမဖြစ်ဘူးခုခမိုက်လည်းမဖြစ်ခဲ့ဘူးမဖြစ်ဘူးလို့ပြောတယ်ဗျာအပြည့်ဝစီညီချမ်းနေပါဗျာ။အင်းပြည်တနာသူတို့ကလည်းညီချမ်းညီချမ်းနေပါဗျာ။သူညီချမ်းညီချမ်းနေမညီချမ်းညီချမ်းဘူးပြောပါ။ဘယ်မှဖြစ်ခဲ့ဘူးတော့မပြောပါဘူး။ဒါတော့ညီချမ်းပြပါ။အဲ့ဒါတော့ဒီလိုပါဘူးသူတို့နေတဲ့ခါကျတော့ရမ်းမဖြစ်ဘူးပြောတာပါ။ဟောမပြောဘူးညီချမ်းအောင်ဖြေပါ။အဲ့ရဖြစ်တော့ဘောညီချမ်းနေလားလို့မေးတာ။ဆရာပြောနေလား၊ငွေလေရောနေလား။စားလို့ပြောတယ်။ဘယ်ကရာကျန်လဲတရားပြောတယ်။ပြောတယ်ညာအဲ့ညာလေးဟိုဘယ်မှမသွားချင်မဲ့နေလား။အဲ့ဒါကခုထိအဲ့ဒါက
哦，你那里边便宜呢？呀，你可比哦，来钱喽！那瞧，当年可比你哎，就那里头都一毛没钱都没啦。哦，不，你讲我呗，他们是从那里没路过的，咋地的嘛？看那一路，那比较我路来的卡不呢？你讲的可不不呢？都是多的，不过要比较便宜的，跟你讲的全嘛便宜呢。就是你没，不过呢，那边的没有来钱不？啊，没的，那边的讲路的蛮便宜的。ตาคุกยาบิโอนะตาลาบิโอเอริมาจุบิโอบุญจีบิโอพงมาผสมมาไหนงูบ่อมีฮาวผสมมาลาบิโอจอมาลาแกเบ้เอลูกยาโอ้ตรงนี้ตรงอะไรตาเมนูบ่อเนาะงานเล่าเนี่ยมาลาแกเนาะเดียนายโอ้สุดไอ้แค่งาเมียเล่เนี่ยทีมาเนี่ยเมนูที่ทาเรียเล่อันนั้นยาอีนี่จีเมียเดียนตัวจะมีลาบิโอมาเลยนี่จีเมียตัวนี่จีเมียลาบิโอนี่มันยาวเลยใช่ไหมเลยพูดสิเนี่ยมันอีหลายอย่างหมดเลยที่เราทำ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 กูกูเส้นหน้าเรียนในวันที่ดวงเราเบี้ยนี่แล้ววะมาแม่กูพากูกูไปเส้นหน้ามากูเบี้ยสุดาเลยกูมีอ่ะอ๋อกูมีสิบสี่เลยสวาเลยกูไปตัวยาอ๋ออันนี้ก็รอสิบสี่เลยสุดาเลยดอกตุ้มยามสีมาสูงยามเพื่อตัวเองตุ้มยามขนาดวุ้นสูงเนาะกูรู้ดีเลยสุดาโอ้ได้ในมีมาเลยพี่อ่ะอันนี้เลยสุดากูรู้ไว้เดี๋ยวกูมาขนาดว่าวิสุนกูสูงเท่าไรด่าสุดากูบอกนะขนาดขนาดเนาะไอ้เราจะพี่เราไม่รู้จะนัดเดทสิบ่แล้วมามาเลยขันซ้ายอะไรสูงเลยบ่ไม่ได้สิบ่ขันซ้ายอ่ะมันเปลี่ยนว่าวแต่แค่เราเปลี่ยนมือเดียวมาอะไรสูงเลยบ่มีเช็ดชิมบ่เปลี่ยนมาว่าเราเปลี่ยนมาเลยพี่แต่เป็นแม่กูรู้จะนัดผู้สูงเลยเนี่ยบ่เลยดีเราก็เส้นอะไรบ่เนาะโอ้เอลูเทนี่ยาชิโนมันจะรอจีจีบีมีสิบีอุกเล่เล่เล่ตาละข้าเจ้าเอ้ยเล่ตาบีเล่ตัวตัวมีจีโร่เล่กูจำบีบีปอนะเออตัวมีบาดเจ็บอะไอ้ตัวจะข้าเจ้าลุกจากหัวมีหัวบาดเจ็บอะเขาบอกเขาว่าอะไรกูจำบีบีสูละมีหัวเฮ้ยตัวตัวอีสูเลยดูฮะยาวเนี่ยว่ายาวยาวเนี่ยว่าหนีเนี่ยเนี่ยว่าสาเนี่ยว่าก็มันก็เบี้ยวนี่เลยลูกสาวฉันอยู่จ้าจังเลยจิ้มอะไรอ่ะทำไมใช่ไหมท่านเรียกอะไรคนมีเงินจ้าจังเลยได้อาลับชินเลยวิ่งลูกสาวกูอ่ะจิ้มอะไรอ่ะคุณคุณมาสิเลยนี่ไม่มาเลยอ่ะแต่เมื่อที่จ้างผมพูดมาคุยไปเรื่องนี้จริงๆอะไรอยู่จ้างผมขอใครหน่อยไหมอ่ะมาเจอรู้มั้งเอ๊ะแค่ไหนแต่มาเจอรู้โอ้ไปรู้เนี่ยรู้เนี่ยจะพี่เจ้าคุยว่าเลยนะพี่เจ้ามันว่าสิบล้านนี่มันเจอรู้เลยมันว่าจะพี่เจ้าเองนี่ด่าเลยมันว่าแต่เป็นพี่มามาช่วยมาพี่ว่าเลยพี่เจ้ารู้หาซ่าจริงเลยมั้งนะจะพี่เจ้าเป็นมาไหมอะไรเลยจะพี่เจ้าเข้มเลยเอ้าอีกแค่ไหนตัวอะไรมันว่าสิบล้านแต่เป็นมันเจอรู้เฮ้ยตัวอะไรแต่เป็นมันเจอโอ้ไม่ได้หลายทีเดียวว่าละพงพงกับเดียวถ่ายเนาะกูจะเอาทุเรียนดีรู้อยู่อ่ะไอ้กูจะเอาเทียนดีรอเลยทุเรียนเบจิงก็มันประตูเนี่ยมาเลยจัดนะไม่ใช่แค่ว่าคุณยังรู้นี่เนาะยังรู้ได้แต่จริงๆเงี้ยได้สิบาทเปล่าอะไรเราชอบอะไรก็อ่ะคุณพงพงอะไรคุณยังรู้ดีเสียบ่เนาะคุณพงไอ้งานเนี่ยยังพี่ด่าที่บ่เนาะแต่เราพี่ยังรู้แต่ละเลยรู้แต่ไปอ่ะแต่พงพงไม่ใจเนี่ยเราเดียร์ยาคุณเลี้ยงลูกเราเดียร์ยาเราเดียร์เลยได้ครับพี่น้องได้ใจแล้วนี่ฮะอะไรมึงเลี้ยงยาพูดเลยเลือดตีเอายาใจน้ำยาหน้าเราเดียร์เลยนะไอ้หลอกไอ้หลอกข้างในชิ้นวิชามาปอไอ้หลอกแบบนั้นผู้คุณโยอินีโยเวจะมีโรคประมาณเลยช่วยได้จ้าไอ้เจ้าคุณทั่วขันนี้น่ารักเว้ยไอ้หลอกที่ชี้ตบเวลาที่กูจะมีโรคโยโรคบาบีโอ้ดีเนี่ยไอ้ที่ที่ยอมโยดีเนี่ยอะไรไอ้ที่ว่าคุณโยอินก็ดีอ่ะนั่นล่ะก็ไปสู้แต่ดูช่วยได้จริงนะพ่อเพียงเจ้าเองเลยทำได้ไหมเบลด้วยจังเจ้าจริงๆคือป่วยอะไรโอ้เวลาสู้เจ้าเองพี่เจนี่รู้ใช่ไหมพี่เจน่ามาบอกว่าช่วยได้จริงนะพ่อเพียงไม่ช่วยไม่ถูกหรอกเว้ยมาเลยเดี๋ยวพี่เจ้าทำอะไรก็มีก้าวหน้ามาเว้ยมาเลยสู้ได้นะพ่อผมก็เจนเราก็ไอ้หัวเนาะใช่ไหมไม่ได้ให้รู้พี่ด่าส่วนรู้ไว้ว่าโอเคเราเจอเลย
အကြီးရဲ့အိမ်တော်လေးနဲ့ဆက်ရှိတဲ့ဆက်ဆံကောင်းတာသူ့နဲ့တိတ်နေချင်းတော့ပေါင်းပါ၏လို့လည်းပြောထားခဲ့တယ်တတိတော့ပေါင်းမလို့အဲ့ဒါတော့တဒန်းစီနေရမယ်သူကအရင်သွားမှာပါမင်းတို့ကအရင်သွားမှာနေမှာကျုပ်ကတကူလုံးမကောင်းဟင်းအမမလည်းအမေလည်းအဲ့လိုဖြစ်ခဲ့ပါလေတကူလုံးမကောင်းတော့အရင်တိတ်ချင်ပါလေပေါ့ဘယ်လိုလဲတွေ့ခဲ့ပါလေအဲ့ဒါလည်းပြီးလိုက်တော့ကျော်တင်လာခလာဝင်နော်ကျေးဇူးပါဗျာကောင်းနေချမ်းချမ်းချမ်းမြေ့နေအောင်နေနော်ကျေးဇူးပါဗျာဟေးခင်ဗျာနေတတ်ပါပြီဗျာဟေးဆက်ဆက်နေတတ်ပါပြီဆရာဟောတာပြောတာကြားတာကျွန်တော်မှတ်တာလာပြီနော်နေတတ်ပါတယ်နေလာပါဟုတ်ပြောဝန်တန်းဟုတ်ပါဗျာ။ဒီကောင်းနေမဝင်တာ။ဘုရား။ဘုရားနေကောင်းနေတဲ့ဒီနေ့သက်သာတယ်တဲ့။ဟုတ်ပါရဲ့ဗျာ။ဟုတ်ပါ။ဒါလည်းဒီတောင်းထဲကိုပုံပို့လိုက်မယ်လေမဝင်တာ။ဒီတောင်းရဲ့ပုံမှာ Telegram လေ။ဟုတ်ပါရဲ့ဗျာ။ကိုယ်တခါတော့လည်းပို့ထားတယ်။ဘုရားအခုကဘုရားကပို့ထားလေ။ဘုရားကပို့ထားလေဒီနေ့တော့ဟုတ်လားဟုတ်လားဟုတ်လားဟုတ်ပြီချစ်ပဲဟုတ်ကဲ့ဟုတ်ကဲ့ဟုတ်ဟုတ်ပြီဟုတ်ဒီကောင်းခဲ့တယ်တဲ့ပေါ့ခဲ့တယ်တဲ့ဟိုနေလဲပါနိုင်တယ်တဲ့အဲ့လိုလဲကောင်းတယ်တဲ့အဲ့ရချင်းပြည့်လို့ဆရာဝန်ကတပတ်နေလာပါဆိုတော့တော့မတော်စရာမလိုဘူးတဲ့ကောင်းနေပြီတဲ့အမေကတော့ဘာလို့ဘာလို့လဲဆိုတော့ဘာလို့ဘာလို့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 ဆိုတော့ဘာလို့ခွေးရောင်ကြီးနေတယ်တွေ့နေအောင်ပါဗျာ။တွားရင်စီဘက်ကနေလည်းအပူလည်းခံရတယ်လေလူစိမ်းတွေလည်းတွေ့ရတယ်လေအဲဒါကြောင့်မတွားချင်တော့တာလေ။အဲဘယ်လိုလဲ။အဲ့လိုလည်းနေရတယ်